ບໍ່ໜ້າເຊື່ອວ່າສິ່ງນີ້ຢູ່ທາດພະນົມກະບໍ່ມີ ຢູ່ເຊໂນ ແກ້ງແຮດກະບໍ່ມີເລີຍພີ່ນ້ອງ. ສະບາຍດີ ແລະ ສະຫວັດດີເດີພໍ່ແມ່ພີ່ນ້ອງ. ມື້ນີ້ເນາະ ນ້ອງໂຕກຽວກະໄປເຊໂນມາພີ່ນ້ອງ. ອັນນີ້ກະຄືສະຕໍເບີຣີ ຊື້ມາແຕ່ທາດພະນົມເນາະພີ່ນ້ອງ. ນີ້ລ້າງສະອາດຮຽບຮ້ອຍເນາະ ຊິເອົາມາຊິມ. ຄືນ້ອງໂຕກຽວນະ ໄປຕາມຫາວິບຄຣີມເນາະ ຕອນທີ່ຊື້ສະຕໍເບີຣີແລ້ວ ລະພາກັນໄປເຊເວັ່ນຢູ່ທາດພະນົມເນາະ ອັນວິບຄຣີມທາດພະນົມກະບໍ່ມີພີ່ນ້ອງເອີຍ. ບາດນີ້ມາລະກະໄປແວ່ອັນຈິບຟີເນາະ ຢູ່ແຖວໂຮງງານນ້ຳຕານ ແຖວອັນປ້ຳນ້ຳມັນເນາະພີ່ນ້ອງ ປຕທ ກະບໍ່ມີພີ່ນ້ອງ. ບາດແລ້ວມື້ນີ້ເນາະ ນ້ອງໂຕກຽວກະໄດ້ເດີນທາງໄປເບິ່ງຕູ້ເຢັນພີ່ນ້ອງ ໄປເບິ່ງຕູ້ເຢັນຢູ່ເຊໂນ ລະກະໄປເບິ່ງຢູ່ເຊເວັ່ນ ຢູ່ອັນເຊໂນ ປີ້ງໄກ່ເຊໂນກະບໍ່ມີພີ່ນ້ອງ ລະກະໄປເບິ່ງຢູ່ຮ້ານຄ້າທົ່ວໄປກະບໍ່ມີ. ປາດໂທ້ ຫາຍາກຂະໜາດເລີຍວ່າຊິເອົາມາກິນກັບສະຕໍເບີຣີພີ່ນ້ອງເອີຍ. ຫາວິບຄຣີມໄມ່ມີເລີຍ ທັງໄທ ແລະ ລາວເນາະ ແບບບໍ່ມີເລີຍວິບຄຣີມນະພີ່ນ້ອງ. ກະເລີຍຊິໄດ້ກິນສະຕໍເບີຣີກັບແຈ່ວບວຍທີ່ເພິ່ນແຖມມາໃຫ້ເນາະ. ນີ້ ເທລົງໄປເລີຍ. ຄືມີ FC ເພິ່ນໃຫ້ນ້ອງໂຕກຽວໄປເບິ່ງລາຄາຕູ້ເຢັນພີ່ນ້ອງ. ນ້ອງໂຕກຽວກະໄປເບິ່ງແລ້ວເນາະ ໄປເບິ່ງແລ້ວ ຄືຕູ້ເຢັນນະ ໂຕທີ່ມັນແບບວ່າເນັ້ນໃຊ້ງານໄດ້ຈິງເນາະພີ່ນ້ອງ ແບບວ່າຊື້ແລ້ວມັນຄຸ້ມລາຄາ ກະຄືນ້ອງໂຕກຽວຖາມເບິ່ງນະ ເປັນຕູ້ເຢັນຂະໜາດສອງຊັ້ນເດີພີ່ນ້ອງ. ແບບວ່າຊັ້ນເທິງລະຊິເປັນຊ່ອງແຊ່ແຂງ ຊັ້ນລຸ່ມກະຊິເປັນແບບໃສ່ຜັກໃສ່ອາຫານເນາະ. ແບບວ່າສອງຊັ້ນນີ້ຄືມັນຈະໃຊ້ງານໄດ້ແບບເຕັມທີ່ວ່າຊັ້ນຊະເນາະ. ນ້ອງໂຕກຽວກະໄປເບິ່ງມາແລ້ວ ລາຄາຢູ່ທີ່ 8,900 ບາດພີ່ນ້ອງ ເງິນກີບກະປະມານ 6 ລ້ານປາຍເນາະ. ແລ້ວກະໄປເບິ່ງຕູ້ແຊ່ນຳ ຕູ້ແຊ່ກະເປັນຕູ້ແຊ່ແບບເໝືອນຄືຕູ້ໄອຕິມນະພີ່ນ້ອງ ຕູ້ແບບຕູ້ກະແລັມຫັ້ນນະ ແບບນັ້ນແຫຼະ. ພັດຄິດວ່າຖ້າສົມມຸດວ່າອັນເອົາເປັນຕູ້ແຊ່ກະແລັມ ພັດມັນໃສ່ຜັກບໍ່ໄດ້ເນາະພີ່ນ້ອງ ແບບຜັກສົດ ມັນຊິໄດ້ແຕ່ແຊ່ແຂງ. ກະເລີຍວ່າຖ້າເອົາເປັນຕູ້ເຢັນສອງຊັ້ນນະ ຄືຊິດີເນາະພີ່ນ້ອງ. ເພິ່ນໃຫ້ນ້ອງໂຕກຽວແບບໄປເບິ່ງລາຄາ ກະໄປເບິ່ງມາແລ້ວມື້ນີ້ ມີຫຼາຍແບບໃຫ້ເລືອກພີ່ນ້ອງ. ນ້ອງໂຕກຽວຄິດວ່າໂຕນີ້ມັນກະໜ້າຈະຕອບໂຈດເນາະ ແບບວ່າຊື້ຕູ້ເຢັນໜຶ່ງໜ່ວຍເນາະ ຊື້ຕູ້ເຢັນໜຶ່ງໜ່ວຍ ໄດ້ແບບ two in one ຫັ້ນນະພີ່ນ້ອງ ແບບວ່າແຊ່ແຂງກະຊ່ອງມັນໃຫຍ່. ນ້ອງໂຕກຽວໄປເບິ່ງລາຄາຕູ້ເຢັນເນາະ ແລ້ວອັນນ້ອງໂຕກຽວກະຍັງອຸກໃຈຢູ່ເດ້ພີ່ນ້ອງ ເລື່ອງອັນຄ່າໄຟເນາະ. ຕັ້ງແຕ່ລົງຄລິບນັ້ນໄປ ນ້ອງໂຕກຽວກະຄິດໜັກມາຕະຫຼອດເລີຍພີ່ນ້ອງ ເລື່ອງຄ່າໄຟຟ້າບ້ານນ້ອງໂຕກຽວນະ ແບບວ່າໃຫ້ໄຟຟ້າເພິ່ນມາເບິ່ງ ເພິ່ນກະບໍ່ມາເລີຍເນາະ ແຊັດໄປເພິ່ນກະບໍ່ຕອບພີ່ນ້ອງ. ແມ່ເພິ່ນລະວ່າຢ້ານເຮົານະຖືກຕັດໄຟເນາະ ກະເລີຍວ່າແມ່ເພິ່ນບອກໃຫ້ນ້ອງໂຕກຽວນະເສຍຄ່າໄຟ ແລະແມ່ເພິ່ນຊິຊ່ອຍປາຍມັນ ແບບນີ້ຫັ້ນນະພີ່ນ້ອງ. ນ້ອງໂຕກຽວກະປາດໂທ້ ແທນທີ່ຊິໄດ້ເອົາເງິນນີ້ເກັບໄວ້ຊື້ຕູ້ຢອກຕູ້ເຢັນເນາະພີ່ນ້ອງ ພັດໄດ້ເອົາມາເສຍຄ່າໄຟຕັ້ງວ່າ 2,000 ກວ່າບາດພີ່ນ້ອງ. ນ້ອງໂຕກຽວໂລດກຸ້ມໃຈຂະໜາດເລີຍເລື່ອງນີ້ນະ ກະເລີຍວ່າຊິຈ່າຍເພິ່ນໃຫ້ມັນແລ້ວຊະ ແລ້ວກະແບບວ່າມັນຂຶ້ນບິນໄຟແລ້ວຫັ້ນນະ ສົມມຸດວ່າໄຟຮົ່ວໄຟຫຍັງ ເຮົາກະໄດ້ເສຍຄືເກົ່າຫັ້ນນະພີ່ນ້ອງ. ແລະທີ່ສຳຄັນກະຄື ທີ່ແນ່ໆເລີຍກະຄືນ້ອງໂຕກຽວຕ້ອງໄດ້ເສຍເນາະພີ່ນ້ອງ ໄດ້ຈ່າຍ. ເຮີ້ຍ ພີ່ນ້ອງເອີຍ ເມື່ອຍເດ້. ບໍ່ຈ່າຍກະບໍ່ແລ້ວ ຈັກໜ້ອຍເພິ່ນຊິຕັດໄຟເນາະ. ກະບໍ່ຮູ້ວ່າໄຟຮົ່ວເກີດຈາກຫຍັງ ກະມີແຕ່ລໍໃຫ້ໄຟຟ້າເພິ່ນມາຫັ້ນແຫຼະພີ່ນ້ອງ ມາກວດເບິ່ງວ່າໄຟຮົ່ວຢູ່ໝ່ອງໃດ. ແຕ່ວ່າຕູ້ເຢັນໂຕທີ່ມັນພັງຫັ້ນເນາະ ມັນມີອາການບາງວັນກໍເຢັນ ບາງວັນກໍໄມ່ເຢັນ ແບບນີ້ຫັ້ນນະພີ່ນ້ອງ. ມັນອາດຈະເກີດໄຟຮົ່ວເນາະ ໂຕກຽວຄິດວ່າ ກະເລີຍຖອດປັກອອກໄວ້ເລີຍເນາະ ບໍ່ໄດ້ສຽບເລີຍຕັ້ງແຕ່ຮູ້ລາຄາຄ່າໄຟເນາະພີ່ນ້ອງ 2,000 ກວ່າບາດ ແລ້ວກະຖອດເລີຍ. ແລະຖ້າເບິ່ງອີກເດືອນນີ້ວ່າລາຄາຊິເທົ່າໃດ ແລ້ວກະລໍຊ່າງໄຟເພິ່ນເຂົ້າມາເບິ່ງເນາະ. ອັນນີ້ກະສະຕໍເບີຣີຈາກທາດພະນົມພີ່ນ້ອງ ຄິດວ່າຊິເອົາກິນກັບວິບຄຣີມແຊບໆ ກະຫາບໍ່ມີເລີຍພີ່ນ້ອງ ວິບຄຣີມເນາະ. ນ້ອງໂຕກຽວກະລໍຈົນວ່າໝາກສະຕໍເບີຣີມັນຊ້ຳແລ້ວ. ນີ້ ນ້ອງໂຕກຽວກໍລ້າງປາດອອກຮຽບຮ້ອຍເນາະພີ່ນ້ອງນີ້. ແຕງໂມນີ້ຊິເອົາມາໃຫ້ໂສນກັບອັງເປົາກິນ. ດຽວຊິມາຊິມສະຕໍເບີຣີກ່ອນ ເພິ່ນໃຫ້ແຈ່ວບວຍມາເນາະພີ່ນ້ອງ. ສະຕໍເບີຣີຫວານ ຫວານແບບຫວານອົມປ່ຽວນະພີ່ນ້ອງ. ທີ່ສຳຄັນຄືຫອມເນາະ. ຫອມມາກ. ກິນແຈ່ວບວຍ. ເຫັນຊ່ອງໜຶ່ງເນາະ ເພິ່ນໄປຣີວິວສະຕໍເບີຣີຊຽງລາຍພີ່ນ້ອງ. ປາດໂທ້ ມີແຕ່ໜ່ວຍໃຫຍ່ໆ ແບບໃຫຍ່ສ່ຳນີ້ເລີຍພີ່ນ້ອງ ແບບສົດໆຫັ້ນນະ. ຄືຊິຄັກ. ນີ້ ຈິ້ມກັບນ້ຳຈິ້ມບວຍແລ້ວຫວານເນາະພີ່ນ້ອງ. ສະຕໍເບີຣີເຮົາກໍບໍ່ຄ່ອຍໄດ້ກິນດອກ ຖ້າບໍ່ໄປງານທາດພະນົມກໍບໍ່ໄດ້ກິນພີ່ນ້ອງ. ອະລ່ອຍ ແຊບ. ຄືຊ່ວງນີ້ນະ ເຂົາເຈົ້າບໍ່ຢາກໃຫ້ກິນແຕງໂມປານໃດເລີຍພີ່ນ້ອງ ເພາະວ່ານ້ອງມິວກັບເອື້ອຍນາງເນາະ ກິນແຕງໂມແລ້ວທ້ອງເສຍເຂົ້າໂຮງບານພີ່ນ້ອງ. ນ້ອງໂຕກຽວຊື້ມາແຕ່ອັນບ້ານດ່ານເນາະ ອັນນີ້ກະ ກໍເລີຍວ່າຊິໃຫ້ອັງເປົາກັບໂສນກິນຊະພີ່ນ້ອງເອີຍ. ນ້ອງໂຕກຽວກິນສະຕໍເບີຣີປ່ຽວຫຼາຍລະ ກໍເລີຍບໍ່ຢາກກິນແຕງໂມອີກເນາະ. ຫອມ. ແດງຄັກຂະໜາດເລີຍພີ່ນ້ອງ. ໜຸ່ມນ້ອຍຢູ່ກຸງເທບໄດ້ກິນບໍ່ສະຕໍເບີຣີນີ້? ການທີ່ເຮົາບໍ່ມີຕູ້ເຢັນນະພີ່ນ້ອງ ລຳບາກເດ້ ລຳບາກແບບວ່າ ມັນຕ້ອງໄດ້ໄປຕະຫຼາດບ່ອຍ. ຖ້າເຮົາມີຕູ້ແຊ່ແຂງ ເຮົາກໍບໍ່ໄດ້ໄປຕະຫຼາດດຸ ເຮົາຊື້ມາແລ້ວ ສົມມຸດວ່າເປັດໜຶ່ງຕົວເນາະ ເຮົາເອົາມາສັບ ທຳໄດ້ຫຼາຍເມນູເນາະພີ່ນ້ອງ. ຖ້າເຮົາໃສ່ຕູ້ເຢັນທຳມະດາ ຊ່ອງທຳມະດານະ ມັນຊິຂຽວໄວ. ຖ້າເຮົາໃສ່ຕູ້ຊ່ອງຟຣີດແລ້ວ ມັນຊິເກັບໄດ້ນານຂຶ້ນຫັ້ນນະພີ່ນ້ອງ. ຄືປາທູຄືກັນ ຄືຊື້ມານີ້ ໃສ່ຊ່ອງທຳມະດານະ ຂຽວໄວຂະໜາດເລີຍ ຕ້ອງໃສ່ຊ່ອງຟຣີດໄວ້ ເວລາຊິກິນ ຄືຊິກິນຕອນແລງກັບຕອນເຊົ້ານີ້ເອົາລົງມາໄວ້ພີ່ນ້ອງ. ຕອນແລງກໍເອົາລົງໄວ້ຊ່ອງທຳມະດາ ແລ້ວກໍໄດ້ປີ້ງເນາະ. ນ້ອງໂຕກຽວມີແຕ່ເຮັດແບບນີ້ ຕັ້ງແຕ່ຕູ້ເຢັນເພກະແບບລຳບາກຂະໜາດເລີຍພີ່ນ້ອງເອີຍ. ມັນໄມ່ມີແບບຊ່ອງຟຣີດເກັບອາຫານຫັ້ນນະ. ວ່າຊິເກັບເງິນຊື້ຕູ້ເຢັນ ພັດມາເສຍເງິນຄ່າໄຟເດຊະພີ່ນ້ອງ 2,000 ກວ່າບາດ. ອຸກເລີຍ ອຸກກາບາດເລີຍ. ຍັງໄຄແຕ່ວ່ານ້ອງໂຕກຽວກະຂາຍນັ້ນຂາຍນີ້ເນາະພີ່ນ້ອງ. ຝາກອຸດໜູນແດ່ເດີພໍ່ແມ່ພີ່ນ້ອງ. ດຽວຊິຂຶ້ນເຟສບຸກໃຫ້. ອຸ້ຍ ອະໄລອະ ໄກ່. ຈັ່ງໃດກໍຝາກອຸດໜູນແດ່ເດີພີ່ນ້ອງ. ດຽວນ້ອງໂຕກຽວຊິຂຶ້ນເຟສບຸກໃຫ້ ຜູ້ໃດທີ່ຢາກອຸດໜູນເນາະພີ່ນ້ອງ ພໍຊິໄດ້ເງິນຊື້ຕູ້ເຢັນພີ່ນ້ອງ. ສ່ວນຫຼາຍກະຊິຂາຍຢູ່ທາງແອັບຟ້າເນາະພີ່ນ້ອງ ຂາຍຂອງ ຂາຍແບບສ່ຽງໂຊກຫັ້ນນະພີ່ນ້ອງ. ຜູ້ທີ່ເພິ່ນ ລູກຄ້າປະຈຳເພິ່ນກະຊິຮູ້ນະວ່າສ່ຽງໂຊກອະໄລ. ປ່ຽວໆ ຫວານໆ ແຊບ. ແລ້ວກະມີ FC ແບບລູກຄ້າ ນ້ອງໂຕກຽວເຄີຍຂາຍນ້ຳຫອມພີ່ນ້ອງ ນ້ຳຫອມສົ່ງໄທຕອນນັ້ນເນາະ ກຳໄລກະພໍໄດ້ຢູ່ ກະບໍ່ຫຼາຍເນາະພີ່ນ້ອງ ແຕ່ວ່າ ຄືກ່ອນເຮົາຈະໄດ້ລາຄາສົ່ງນະ ເຮົາຕ້ອງເປີດບິນເນາະພີ່ນ້ອງ ເປີດບິນແບບຫຼາຍ ຫຼາຍກ່ອງເນາະ ປະມານ 40 ກ່ອງເນາະພີ່ນ້ອງ ເປັນເງິນກະ ໂອ້ ຫຼາຍເຕີບເນາະ. ນ້ອງໂຕກຽວຄິດວ່າກົວຂາຍໄມ່ໝົດຫັ້ນນະ ກໍເລີຍບໍ່ໄດ້ເອົາມາຂາຍອີກເນາະ ແຕ່ລູກຄ້າກໍຖາມຢູ່ ຄົນທີ່ເພິ່ນເຄີຍຊື້ນ້ຳຫອມນຳນ້ອງໂຕກຽວເນາະ ນ້ຳຫອມຜູ້ຊາຍນະພີ່ນ້ອງ ເພິ່ນວ່າຫອມຄັກ ຫອມອີ່ຫຼີພີ່ນ້ອງເອີຍ ນ້ຳຫອມຜູ້ຊາຍ ນ້ຳຫອມຜູ້ຍິງເນາະ. ກະແລ້ວແຕ່ຄົນມັກ ແຕ່ວ່າກິ່ນທີ່ນ້ອງໂຕກຽວເອົາມາຂາຍນະ ເປັນກິ່ນທີ່ຄັດມາແລ້ວເນາະພີ່ນ້ອງ FC ເພິ່ນກະ ໃຜເຄີຍໃຊ້ເພິ່ນກະຖາມຕະຫຼອດເລີຍ ແຕ່ນ້ອງໂຕກຽວກະບໍ່ໄດ້ເອົາມາຂາຍແລ້ວເດີ ນ້ຳຫອມພີ່ນ້ອງ ເພາະວ່າມັນລົງທຶນເຍອະ ມັນພັດນານໄດ້ຂາຍຫັ້ນນະພີ່ນ້ອງ ກໍເລີຍວ່າໄມ່ໄດ້ຂາຍແລ້ວ ຂາຍແບບສ່ຽງໂຊກເອົາດີກວ່າເນາະ ມັນໄດ້ງວດຕໍ່ງວດພີ່ນ້ອງ ເຖິງຊິໄດ້ບໍ່ຫຼາຍກະຄ່ອຍໆເກັບອອມເອົາພີ່ນ້ອງເອີຍ ໄວ້ຊື້ຫັ້ນຊື້ນີ້ເນາະ ໄວ້ຈ່າຍຄ່ານ້ຳຄ່າໄຟ. ໂຊນ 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 ມາກິນແຕງໂມ ເປົ່າຫຍັບອອກເດ້ລູກເອີຍ. ດຽວນະ ກິນນະພີ່ນ້ອງ ອັງເປົາຫັ້ນ. ໂຊນ ອັນນີ້ ໂຊນ ແຫນແຕງໂມໃຫ້ດູໜ່ອຍ ກັດແຕງໂມໃຫ້ດູໜ່ອຍ ແປັບໜຶ່ງນະ ໂຊນ ກັດແຕງໂມໃຫ້ເບິ່ງແດ່ ມານີ້ ມານີ້ ອັນນີ້ ກັດ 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 ເອີ ກັດ. ພີ່ນ້ອງ ໂຊນກັດແຕງໂມເປັນເດ້ ນີ້ ນີ້ ກັດຄືຄົນເລີຍ ເອົາເປົາ ກັດເປັນໄໝລະລູກ? ໂອ້ຍ ອັງເປົາກັດໄມ່ເປັນ. ເບິ່ງແພນດ້າຊິເອົາໃຫ້ກິນນີ້ ແພນດ້າມານີ້ ແພນດ້ານີ້. ດຽວນະ ໂຊນນະ ໂຊນກັດໂຊດູ ນ້ອງ ນັ້ນ ໂຊນນີ້ຄືກິນແຕງໂມເກັ່ງສຸດໃນບ້ານເນາະພີ່ນ້ອງ ສາມາດກັດແຕງໂມເໝືອນຄົນໄດ້. ຫອມໆ ແຕງໂມ ມັນບໍ່ແດງແຮງ ຄືຊິບໍ່ມີສານເຄມີຫຼາຍເນາະພີ່ນ້ອງ ແຕ່ວ່າຊ່ວງນີ້ເຂົາເຈົ້າເຕືອນ ບໍ່ຢາກໃຫ້ກິນແຕງໂມຫຼາຍ ເພິ່ນວ່າສານເຄມີຕົກຄ້າງ. ເອົາລູກ. ເປົາກິນອີກລູກ ເປົາ ດຽວແມ່ເອົາໃຫ້. ອັງເປົາກໍກິນນະ ນັ້ນ ມາແມ່ປ້ອນລູກ. ເອົາໝານ້ອຍກິນ ໝານ້ອຍຍັງບໍ່ເຄີຍກິນແຕງໂມພີ່ນ້ອງ. ກິນເລີຍ ມັນຄືຜົນລະໄມ້. ໂອ້ ແພນດ້າກັບໂຊນກິນເກັ່ງຂະໜາດເລີຍ. ເອົາອີກໄໝເປົາ? ເອົາອີກຄັບແມ່ຄັບ. ເອີ ຢ່າຄັບ. ໂຊນມານີ້ ໂຊນ ໂຊນ. ກັດໂຊນ ກັດ. ກາບແຕງໂມກະເອົາໃສ່ໃນອັນເຫງົ້າຕົ້ນໄມ້ເລີຍພີ່ນ້ອງ. ໂຊນນີ້ຊອບກິນແຕງໂມມາກ. ແມ່ວ່າເພິ່ນເອີ້ນມາໃສ່ວ່າເອົາໄວ້ໃຫ້ງົວ ເພິ່ນວ່າເອົາກາບແຕງໂມພີ່ນ້ອງ ເອົາໄວ້ໃຫ້ງົວເນາະ. ເປົາອີກໄໝລູກ? ເອົາ ງັບ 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 ນັ້ນ. ເປົາ ງັບລູກ ເປົາ ງັບລູກ. ເອົາຄຳນ້ອຍໆບໍ່ລູກ ອັນນີ້.